ລ່ຳລວຍແຕ່ໂຕເອງ. ຄົນອີສານ ຄົນບ້ານນອກບ້ານນາ ຍາກຈົນເຕັມທີ່. ນີ້ ເມືອງໄທນະ ທະຫານໄທຈະປົກປ້ອງທຶນນິຍົມ ປົກປ້ອງບຸກຄົນ. ຕຳຫຼວດໄທຈະປົກປ້ອງບຸກຄົນບໍ? ທະຫານໄທຈະປົກປ້ອງບຸກຄົນບໍ? ແຕ່ທີ່ມາຂອງຕົນເອງເປັນໃຜລະ? ທີ່ມາຂອງທະຫານ ອສ ທີ່ມາຂອງທະຫານ ຕຊດ ທີ່ມາຂອງຕຳຫຼວດ ຄືຄົນອີສານຄັບ. ຜົມຮູ້ ຮູ້ທີ່ສຸດ ເຫັນທີ່ສຸດ. ຕຳຫຼວດຜູ້ນ້ອຍ ທະຫານຜູ້ນ້ອຍ ຍາກຈົນຄັບ. ແລ້ວທຳໄມຄົນອື່ນເຂົາລວຍລະ? ກໍລວຍລະສິ ເຂົາກຳໜ້າທີ່ ເຂົາກຳທີ່ມັນມີກິນ ເຂົາກຳທີ່ມັນອຸດົມສົມບູນ ເຂົາກໍລວຍສິ. ນີ້ ດັ່ງນັ້ນການເມືອງຕ້ອງປ່ຽນ ຄວາມຄິດຕ້ອງປ່ຽນ ຄົນຕ້ອງປ່ຽນ. ຖ້າປ່ຽນຄົນ ປ່ຽນທັດສະນະຄະຕິ ປ່ຽນອະນາຄົດໃຫ້ເປັນປະຊາທິປະໄຕ ຕ້ອງແມ່ນຄົນ. ຖາມວ່າຄົນອີສານຈະມີໃຈໄໝ? ຈະກຳບັນຫາບັງຫຽນປະເທດໄໝ? ຈະປ່ຽນແປງໄໝ? ຍາກຄັບ ເພາະໄມ່ມີທຶນ ໄມ່ມີທຶນ ເພາະວ່າປະເທດຢູ່ດ້ວຍທຶນ. ນີ້ ທຶນນິຍົມ ແຕ່ການເປັນທຶນ ເຂົາຮຽກວ່າທຶນອີ່ຫຍັງ? ທຶນສຳປະທານ ທຶນບໍລິການ. ວ່າພວກພັກການເມືອງໃຊ້ທຶນ. ນີ້ ມັນເປັນແບບນີ້ແຫຼະ ແລ້ວປະເທດກໍເປັນແບບນີ້. ດັ່ງນັ້ນ ປ່ຽນວິທີຄິດເບິ່ງດູ. ສະບາຍດີສົມຄິດ. ຫວຽດນາມ ແລະ ຟີລິບປິນ ຈັບມືກັນກັບຈີນ ຈັບມືກັນຕ້ານຈີນ. ກອງທັບເຮືອທີ 7 ຂອງສະຫະລັດອາເມລິກາ ຈະມາປະຈຳປິດຊ່ອງແຄບ. ແມ່ນແລ້ວ ຈະມາປິດຊ່ອງແຄບມາລາກາ ແນ່ນອນ. ສະບາຍດີທອງວັນ. ບໍ່ນານດອກ ດຽວນີ້ເຂົາຍັງຄາຢູ່ກັບຢູເຄຣນ ກັບອີຣານ ແຕ່ເຂົາເຮັດໃຫ້ຣັດເຊຍອ່ອນແອລົງຈາກນັ້ນ. ທ້າວຈີນຖ້າກະໂດດເຂົ້າໄປຊ່ວຍອີຣານ ກໍໝາຍຄວາມວ່າເຈີກັນທີ່ນັ້ນ. ດຽວນີ້ໃກ້ສົງຄາມໂລກກໍອາດຈະເປີດໄດ້ ແຕ່ວ່າປາກົດວ່າຣັດເຊຍໄປຕໍ່ບໍ່ໄດ້ແລ້ວ. ຣັດເຊຍໄມ່ສາມາດເດີນຕໍ່ທາງສົງຄາມໄປອີກແລ້ວ ເພາະ 2-3 ວັນມານີ້ໜັກຫຼາຍ ຍິງຫຍັງໄປໃສ່ກໍບໍ່ເກີດຜົນ ເພາະຢູໂຣບເຂົາແທັກທີມ 43 ປະເທດເຂົາແທັກທີມ ເຂົາຊິມ້ຽນອີຣານ ເຂົາຖ້າອາເມລິກາຍ່ອງສາກ່ອນ. ອາເມລິກາຍ່ອງແລ້ວ ເຂົາກໍແທັກທີມກັນຍ່ອງອີຣານຕໍ່ ພີ່ນ້ອງ. ນີ້ແຫຼະ ເວົ້າລາວກັບອາເມລິກາ ແມ່ນ. ສະບາຍດີທ່ານເຣນີເນາະ. ດັ່ງນັ້ນພີ່ນ້ອງ ຄົນລາວເຮົາຕ້ອງມີຫົວໃຈເດີ້ ຕ້ອງພ້ອມຈິດພ້ອມໃຈກັນ. ຖ້າເຮົາພ້ອມໃຈກັນນັ້ນນະ ແບບອິດສະຣາແອນ ແບບຢິວ ຢິວຕ່າງປະເທດ ຢິວໃນປະເທດ ເຂົາເປັນອັນດຽວກັນເບິດ ປົກປ້ອງຜົນປະໂຫຍດ. ອັນນີ້ຄັນຄົນເຮັດປົກປ້ອງຜົນປະໂຫຍດ ເພິ່ນອາຍ ເພິ່ນແລ່ນໜີເດ້. ຄົນລາວນອກປະເທດນີ້ ຂ້າພະເຈົ້າເວົ້າເລື່ອງບ້ານເລື່ອງເມືອງ ເພິ່ນແລ່ນໜີ ເພິ່ນຢ້ານຂ້າພະເຈົ້າໄດ໋ ລາງຄົນນະ. ຢ້ານຫຍັງ? ຢ້ານບໍ່ໄດ້ກັບລາວວ່າຊັ້ນ. ລາງຄົນໄປນັ່ງໃກ້ເຮົາ ໄປຖ່າຍຮູບກັບລາວເດ້ ບໍ່ໄດ້ກັບລາວເດ້ ເພິ່ນເວົ້າ ທັງໆທີ່ບໍ່ໄດ້ມີຫຍັງ ເພິ່ນກໍເວົ້າຂຶ້ນມາເອງ. ສະໝອງເພິ່ນເສື່ອມ ພີ່ນ້ອງ. ຂ້າພະເຈົ້າກໍຫົວຊື່ໆ ຂ້າພະເຈົ້າບໍ່ໄດ້ເວົ້າຫຍັງເດ້. ແຕ່ຜູ້ເວົ້ານັ້ນນະ ຄວນທີ່ເວົ້າອອກມາບໍ່ລະ? ບໍ່ຄວນເລີຍ ແຕ່ເພິ່ນເວົ້າອອກມາ ເພິ່ນເວົ້າຫຼິ້ນ. ແຕ່ການເວົ້າຫຼິ້ນຂອງເພິ່ນນັ້ນ ມັນເປັນການດູຖູກເພິ່ນເອງ ພີ່ນ້ອງ. ມັນເປັນການຍຸບຍອບເພິ່ນເອງ. ແຕ່ຂ້າພະເຈົ້າມີຄວາມສຸກ ຫົວເຊີຍຂ້າພະເຈົ້າ. ແຕ່ພວກເພິ່ນເດ ແລ້ວເພິ່ນໄດ້ຫຍັງ? ເພິ່ນໄດ້ເມືອເມືອງລາວແລ້ວ ກັບມາພັດຕາຍຊ້ຳ. ຂ້າພະເຈົ້າເວົ້າ ພວກວ່າເພິ່ນໄດ້ເມືອເມືອງລາວນະ ກັບມາແຕ່ເມືອງລາວພັດຕາຍຊ້ຳ. ກັບມາແຕ່ເມືອງລາວບໍ່ດົນລະມັບຊ້ຳ ພີ່ນ້ອງ. ຂ້າພະເຈົ້າບໍ່ໄດ້ເມືອເມືອງລາວ ຂ້າພະເຈົ້າກໍຍັງມີແຮງຢູ່ເດ້ ຍັງມ່ວນຢູ່ເດ້. ໄປເຮັດຫຼັງຄາກໍຟ້ອນຢູ່ຫຼັງຄາພຸ້ນແຫຼະ. ເຖົ້າປານນີ້ກໍຍັງມີແຮງໄດ໋ 74 75 ປີ ຍັງຟ້ອນຢູ່ຫຼັງຄາເຊີຍຢູ່ ຂ້າພະເຈົ້າ. ຍັງກິນເຂົ້າແຊບ ຍັງນອນຫຼັບເຊີຍ ຍັງມີຄວາມສຸກເສີຍ ຍັງມີເຫື່ອແຮງໄປເຮັດນຳວັດນຳວາເສີຍ. ບໍ່ແມ່ນວ່າຂ້າພະເຈົ້າຊິສົນໃຈນຳພວກທີ່ວ່າ ໂອ້ຍ ຂ້ອຍໄດ້ເມືອເມືອງລາວ ເປັນຮິດ ຫຼືວ່າເປັນແຟຊັນໃນການເມືອເມືອງລາວ. ຢູ່ພຸ້ນສາວນ້ອຍຫຼາຍໄດ໋ວ່າຊັ້ນ. ໂອ້ ຂ້າພະເຈົ້າບໍ່ໄດ້ເຫີນຳແນວນັ້ນ. ເຈົ້າຢາກໄປ ໄປໂລດ. ກັບມາແຕ່ເມືອງລາວແລ້ວເປັນໄປຫຼາຍຕ່າງ ຂ້າພະເຈົ້າບໍ່ເອົານຳເດີ້. ກັບມາແຕ່ເມືອງລາວແລ້ວ ບໍ່ດົນກໍໄປແລ້ວ ບໍ່ດົນກໍໄປແລ້ວ. ອ້າວ ແລະຄວາມເຫັນແກ່ໂຕນັ້ນ ຂ້າພະເຈົ້າກໍບໍ່ຢາກໄດ້ດອກເດີ້. ຂ້າພະເຈົ້າຢາກໄດ້ຫຍັງ? ໄດ້ຄຸນງາມຄວາມດີ. ຢາກໄດ້ເດ້. ນີ້ ຂ້າພະເຈົ້າຊິເປີດເພງໃຫ້ຟັງ. ຂ້າພະເຈົ້າແຕ່ງເພງຕົວໜຶ່ງອີກ ແຕ່ວ່າບໍ່ທັນເອົາລົງໃນນີ້. ເພງຕົວນີ້ກຳລັງແຕ່ງອີກ ເຈົ້າສັດທາ ອັນພໍ່ຜູ້ເພິ່ນນັ້ນ ຜູ້ເພິ່ນອັນນີ້ນີ້ນາ. ຜູ້ເພິ່ນໃຫ້ເງິນນັ້ນ ໃຫ້ເງິນເຮັດຫ້ອງນ້ຳ ໃຫ້ເງິນເຮັດຫຼັງຄານີ້ນາ. ຂ້າພະເຈົ້າບໍ່ທັນເອົາລົງ ດຽວຊິເອົາລົງອີກຈັກໜ້ອຍນີ້ເດີ້. ດັ່ງນັ້ນນະ ພີ່ນ້ອງບໍ່ຕ້ອງກັງວົນດອກ. ຂ້າພະເຈົ້າແຕ່ງເພງເຈົ້າສັດທາມື້ວານນີ້ນະ. ເອົ້າ ດີໃຈທີ່ໄດ້ໄປເຮັດນຳວັດນີ້ນະ. ຟັງເດີ້. ເກີດມາເປັນຄົນ ໄດ້ສ້າງບຸນສ້າງກຸສົນ ຄືວາສະໜາອັນປະເສີດ ຊີວິດນີ້ສິ້ນລົມຫາຍ ຂອບໃຈນ້ອງຈັນທະວີເດີ້. ບຸນເທົ່ານັ້ນທີ່ຕິດຕາມເຮົາ ເຈົ້າກໍໄດ້ບຸນແລ້ວແຫຼະ. ອ້າຍໄປເຮັດວຽກ ເຈົ້າໃຫ້ກາແຟໄປ ອ້າຍກໍໄປຊື້ກາແຟໃສ່ນ້ຳມັນໄປວັດຫັ້ນແຫຼະ. ເມື່ອໄດ້ເຮັດບຸນສ້າງສະຖານປະເສີດ ເກີດມາໃນໂລກນີ້ ຍິນດີຫຼາຍເຫຼືອເກີນ ໄດ້ສ້າງບຸນສ້າງທານ ເປັນຄຸນອັນລ້ຳເລີດ ຝາກໄວ້ໃຫ້ລູກຫຼານໄດ້ຮູ້ຈັກຄຸນຄວາມດີ. ຜູ້ຊິເກີດພາຍໜ້າ ໃຫ້ຮູ້ວ່າປູ່ຍ່າຕາຍາຍ ເຄີຍສ້າງບຸນເອົາໄວ້ ເປັນຮອຍແຫ່ງສັດທາ. ບຸນບໍ່ເຄີຍສູນຫາຍ ແມ່ນມື້ນີ້ບໍ່ມີເງິນຄຳ ແຕ່ຍັງມີແຮງໃຈ ໄດ້ຖວາຍແຮງກາຍສ້າງທານ ສາລາຫຼັງເກົ່າ ກັບງາມໃໝ່ດ້ວຍນ້ຳໃຈ ອີ່ມບຸນອີ່ມໃຈ ສຸກຍິ່ງກວ່າສົມບັດໃດ ບຸນທີ່ເຮົາສ້າງໄວ້ ຊິເປັນແສງນຳທາງຊາດນີ້ ແລະ ຊາດໜ້າ ບຸນຊິຄ້ຳ ບຸນຊິຊູ ນຳຊີວິດໃຫ້ພົ້ນທຸກ. ນ້ຳຖ້ວມບໍ່ບຸນ ຂໍອຸທິດເຫື່ອທຸກຢົດຈາກແຮງກາຍ ແມ່ນບໍ່ມີເງິນຫຼາຍ ແຕ່ໃຈນັ້ນເຕັມສັດທາ ຍົກໄມ້ຍົກເສົາ ຊ່ວຍກັນສ້າງສາລາຫຼັງເກົ່າ ໃຫ້ກັບງາມດັ່ງເດີມ ເພື່ອພະທຳສືບໄປ ຄົນລະໄມ້ຄົນລະມື ລວມເປັນບຸນອັນໃຫຍ່ ລູກຫຼານໄດ້ອາໄສ ໄດ້ກາບໄຫວ້ສືບຕໍ່ກັນ. ພີ່ນ້ອງ. ເຫັນບໍ່ ການເຮັດບຸນ ເຮັດບຸນແລ້ວມີຄວາມສຸກ. ລຸງສຸນທະລາມີຄວາມສຸກ ເຮັດບຸນນະ. ເພາະໂອກາດເຮັດບຸນນີ້ມັນຍາກເດ້ພີ່ນ້ອງ, ເຮັດຄວາມດີກໍຍາກ. ເຮັດແລ້ວພູມໃຈ, ບໍ່ຕ້ອງການຜູ້ອື່ນຍ້ອງດອກ. ເຮັດໂລດບຸນນີ້ນະ, ຝາກໄວ້ໃຫ້ລູກໃຫ້ຫຼານ. ຄຸນງາມຄວາມດີເຮັດຝາກໄວ້ໃຫ້ລູກໃຫ້ຫຼານເດີ ພີ່ນ້ອງເດີ. ດັ່ງນັ້ນ ຜູ້ໃດບໍ່ໄດ້ມາເຮັດບຸນ ກໍສາທຸຍໍມືນຳ ກໍໄດ້ຄືກັນເດ້. ແມ່ນບໍ່ທ່ານສົມຄິດ ທ່ານວິບູນ? ດັ່ງນັ້ນ ຕອນນີ້ຫວຽດນາມກັບມາໃຊ້ອາວຸດຂອງຄ້າຍເສລີແລ້ວ ແລະ ຮ່ວມມືກັບອິດສະຣາແອນ ຜະລິດອາວຸດ ແລະ ຂີປະນາວຸດຕ່າງໆ. ອິດສະຣາແອນມີໂຮງງານຜະລິດອາວຸດໃນຫວຽດນາມແລ້ວຄັບ. ດັ່ງນັ້ນແຫຼະພີ່ນ້ອງ, ລາວເຮົານີ້ມັນໂງ່, ມັນຕົກໂງ່. ຄົນດີມັນກຽດຊັງ, ຄົນດີມັນກັ່ນແກ້ງ, ມັນທຳລາຍເນາະ. ມື້ນີ້ເອົາເທົ່ານີ້ເນາະ, ມີຂ່າວມີອັນນັ້ນມາແລ້ວເນາະ. ຂໍອຳລາພາຈາກເທົ່ານີ້ເດີພີ່ນ້ອງເດີ, ຂໍອຳລາພາຈາກເທົ່ານີ້ເນາະ. ບາຍບາຍເດີ.